ବ୍ଲଗର ନିନି ଆଜି ରେଡି ହେଇକରି ବାହାରି ଗଲା ନା ବରଗଡ଼ ଧନୁଯାତ୍ରା ଦେଖି ଯିବାର ଲାଗି। ଯେନ୍ ହିସାବରେ ଇନଷ୍ଟାରେ ରିଲ୍ସ ମାନେ ଆସି ବସଲା, ମୋର୍ ଯେ ନେଇ ଯାଇକରି ବାଟ କାହିଁ। କାଣା ଗୁଟେ ଭଲ୍ ଜିନିଷ କରବାର ଲାଗି ଯିମା ଆଉ କିଛି ଖରାପ ନାଇଁ ହେବା ମୋର୍ ଲାଇଫରେ, ଏନ୍ତା କେନ୍ତା ହେଇପାରବା? बात तो सही है। କାଏଁଥିର୍ ଲାଗି ଗୁଟେ ଯେ ଲୋକ୍ ମାନେ ଷ୍ଟ୍ରାଇକ୍ କରୁଛନ୍ ଯେ ଯେନ୍ ଆଡ଼େ ଯିବ ବୋଲେ ଖାଲି ବାଟକେ ବନ୍ଦ କରିଦେଇଛନ୍। ଲାଷ୍ଟରେ ଆମକୁ ଖେତ୍ ଆଡ଼ୁ ଦେଇକରି 10 କିଲୋମିଟର ଫେର୍ ଏକ୍ସଟ୍ରା କିନ୍ଦି କରି ଯିବାକେ ପଡଲା। मैं क्या करूं फिर, जॉब छोड़ दूं? ବରଗଡ଼ କେ ଏଣ୍ଟ୍ରି କରି ଦଉନ୍ ସାର୍‌କେ ଷ୍ଟାର୍ଟିଂ ରୁ ହିଁ ଲୋକର ଭିଡ଼ ଦେଖବାକେ ମିଲଲା ନା। 5 ନାଇଁ ବାଜବା ତାଲି ଆଉ ବାଇକ୍ ଷ୍ଟାଣ୍ଡ ମାନକୁ ଯେନ୍ ହିସାବରେ ବାଇକ୍ ର ଭିଡ଼ ଜମି ଗଲାନ ଯେ ବାଇକ୍ ଷ୍ଟାଣ୍ଡ ରେ ବାଇକ୍ ବି ରଖବା ଲାଗି ଜାଗା ନାଇନ। ବାଇକ୍ ରଖି ଦେଇକରି ଆମେ ପଲେଇ ଗଲୁ ସିଧା ମୀନା ବଜାର ବୁଲବାର ଲାଗି। ବାକି ଇନକେ ଯଉନ୍ ସାର୍‌କେ ମୋର୍ ମା ତ ଲାଗି ପଲେନ ତାକର କାର୍ଯ୍ୟକ୍ରମରେ। କାର୍ଯ୍ୟକ୍ରମ ବେଲେ ଆର୍ କାଣା ବଲସ ତାଲ୍, ମା ମାନକୁ ଯଦି ମୀନା ବଜାର କେ ନେଲ ବେଲେ ତ ଖାଲି ଘରର ଜିନିଷ ଘିନବେ ଆଉ କାଣା। ଖାଲି ମୋର୍ ମା ଏନ୍ତା କରସନ୍ କି ତମର ମା ମାନେ ବି ଏନ୍ତା କରସନ୍, କମେଣ୍ଟ ରେ ଟିକେ କହ ତ। ତାପରେ ଚାଲନୁ ଆମେ ପେଟ୍ ପୂଜା କରବାର ଲାଗି, କାଏଁ ଯେ କି ଯଦି ଖାନା ପିନା ଟିକେ ନାଇଁ କରମୁ ବେଲେ ଏତକି ଜାଗା ଫେର୍ ବୁଲମୁ ସେ କେନ୍ତା କରି? ଇନର ଫୁଲ୍ ବ୍ଲଗ ମୁଇଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ରେ ଅପଲୋଡ କରିଦେମି, ସେନକେ ଯାଇକରି ଦେଖି ପକାବ। ଏଡ଼କି ବଡ଼ ବଡ଼ ଧୁଲି ଆସିଛେ ଯେ ଯାଏସି ଟିକେ ବସମି ବଏଲାକେ ମୋର୍ ମା ତ ଇଆଡ଼େ ମୋର୍ ହାତ୍ ନାଇଁ ଛାଡୁଥାଇନ। ଇଟା ତ ଥିଲା ଧନୁଯାତ୍ରାର ପାର୍ଟ 1 ଭିଡିଓ। ଆଗକେ ତ ଆହୁରି ଇଣ୍ଟରେଷ୍ଟିଂ ଜିନିଷ ମାନେ ବି ଅଛେ। ଇଥିର୍ ପାର୍ଟ 2 ଦେଖବା ଲାଗି ୟୁଟ୍ୟୁବ୍ ରେ ଦେଖୁଛ ବେଲେ ସବସ୍କ୍ରାଇବ୍ ଟିକେ କରିଦିଅ ଆଉ ଇନଷ୍ଟା ରେ ଦେଖୁଛ ବେଲେ ଫଲୋ ଟିକେ କରିଦିଅ ସେ।